ພະອົງແສນຍິ່ງໃຫຍ່ ໂອບດວງໃຈດ້ວຍຮັກອັນໝັ້ນຄົງ ແມ້ນຫົນທາງອາດດູມືດມົນ ຊົງຢູ່ໃກ້ໆ ໄມ່ເຄີຍຫ່າງໄປ ໃນວັນເວລາທີ່ເໜັບໜາວ ມີບາງຄາວທີ່ໃຈຫວັ່ນໄຫວ ຍັງມີພະອົງປລອບປະໂລມໃຈ ໄມ່ເຄີຍຖິ້ມໄປ ແມ້ແຕ່ຄາວດຽວ ເມື່ອຍາມແຮງໃຈເລີ່ມອ່ອນລ້າ ຊົງປະທານເສີມກຳລັງໃໝ່ ພະຄຸນຫຼັ່ງໄຫຼເຕີມຫົວໃຈ ໃຫ້ຊີວິດໃໝ່ໃນທາງຊອບທຳ ພະຄຸນກໍພຽງພໍ ໄມ່ໃຊ່ດ້ວຍແຮງຫຼືກຳລັງ ແຕ່ເປັນຮັກທີ່ສ້າງພະລັງ ຊົງປະທານມອບໃຫ້ ພະຄຸນກໍພຽງພໍ ໄມ່ໃຊ່ຄວາມດີທີ່ໄດ້ທຳ ແຕ່ເປັນຮັກຂອງພະອົງທີ່ນຳໄປຍັງບ້ານຂອງພະອົງ. ແມ້ອາດພາດພລັ້ງໃນຄັ້ງໃດ ສາລະພາບບາບຂໍກັບໃຈ ພະຄຸນລົບລ້າງໃຫ້ຫາຍໄປ ໄມ່ເຄີຍລະເລີຍແກ່ຜູ້ກັບໃຈ ຊົງຍົກຊີວິດຂຶ້ນມາໃໝ່ ຊົງອະໄພຍົກໂທດບາບໃຫ້ ໂດຍພະຄຸນອັນແສນຍິ່ງໃຫຍ່ ມອບໃຫ້ແກ່ຂ້າຕະຫຼອດໄປ ພະຄຸນກໍພຽງພໍ ໄມ່ໃຊ່ດ້ວຍແຮງຫຼືກຳລັງ ແຕ່ເປັນຮັກທີ່ສ້າງພະລັງ ຊົງປະທານມອບໃຫ້ ພະຄຸນກໍພຽງພໍ ໄມ່ໃຊ່ຄວາມດີທີ່ໄດ້ທຳ ແຕ່ເປັນຮັກຂອງພະອົງທີ່ນຳໄປຍັງບ້ານຂອງພະອົງ. ພະຄຸນພະອົງແສນຍິ່ງໃຫຍ່ ຂໍສັນລະເສີນຈາກຫົວໃຈ ມອບຖວາຍໃຫ້ພະອົງຕະຫຼອດໄປ. ພະຄຸນກໍພຽງພໍ ໄມ່ໃຊ່ດ້ວຍແຮງຫຼືກຳລັງ ແຕ່ເປັນຮັກທີ່ສ້າງພະລັງ ຊົງປະທານມອບໃຫ້ ພະຄຸນກໍພຽງພໍ ໄມ່ໃຊ່ຄວາມດີທີ່ໄດ້ທຳ ແຕ່ເປັນຮັກຂອງພະອົງທີ່ນຳໄປຍັງບ້ານຂອງພະອົງ. ພະຄຸນກໍພຽງພໍ ໄມ່ໃຊ່ດ້ວຍແຮງຫຼືກຳລັງ ແຕ່ເປັນຮັກທີ່ສ້າງພະລັງ ຊົງປະທານມອບໃຫ້ ພະຄຸນກໍພຽງພໍ ໄມ່ໃຊ່ຄວາມດີທີ່ໄດ້ທຳ ແຕ່ເປັນຮັກຂອງພະອົງທີ່ນຳໄປຍັງບ້ານ. ວ້າວ ພະຄຸນຂອງພະເຈົ້າ. ຂອບຄຸນພະເຈົ້າ, ພະເຈົ້າມີພະຄຸນຕໍ່ພວກເຮົາເຫຼືອເກີນ. ມື້ນີ້ຂ້າພະເຈົ້າດີໃຈເຫັນພີ່ນ້ອງ FLBC ເຂົ້າມາເຈັດແປດຄົນ. ໂອ້ຍ ຈັ່ງແມ່ນດີໃຈເດ້ພີ່ນ້ອງ. ຄວາມຕັ້ງໃຈແລ້ວກໍແມ່ນເອົາພີ່ນ້ອງ FLBC ນີ້ແຫຼະມາກ່ອນນະ ເພື່ອທີ່ພີ່ນ້ອງຈະໄດ້ຮຽນກ່ອນ. ດັ່ງນັ້ນກໍມື້ນີ້ອາຈານຫຸມພັນກໍດີໃຈຫຼາຍ ເຫັນພີ່ນ້ອງ FLBC ເຂົ້າມາຕັ້ງເຈັດຄົນເລີຍມື້ນີ້ນະ. ຂອບຄຸນພະເຈົ້າ. ແຕ່ກ່ອນພວກເຮົາຈະເວົ້າວ່າພະຄຳພີຕອນເຊົ້າມື້ນີ້ ໃນພະທຳກິດຈະການບົດທີ 8 ຂໍ້ 21 ເຖິງຂໍ້ 24 ພວກເຮົາຊິອ້ອນວອນນຳກັນພີ່ນ້ອງ ແລະ ເຊີນອ້ອນວອນນຳຂ້າພະເຈົ້າ ຊ່ອຍໃຫ້ພວກເຮົາມີຈິດໃຈຢາກຊ່ອຍເຫຼືອໂບດທີ່ຖືກໝາກເຫັບຕົກຢູ່ໃນວຽງຈັນ ແລະກະບ້ານຫຼາຍບ້ານ ຕາມທີ່ຂ້າພະເຈົ້າໄດ້ຮັບຂ່າວວ່າ 4,000 ກວ່າຫຼັງຄາເຮືອນຖືກມ້າງຖືກເພພີ່ນ້ອງ. ບາງຫຼັງຄາເຮືອນນີ້ຈົນວ່າບາງເຮືອນເອົາບໍ່ໄດ້ເລີຍພີ່ນ້ອງ. ດັ່ງນັ້ນແລ້ວ ໂບດພວກເຮົາກໍໄດ້ເຮັດໄປພາກສ່ວນໜຶ່ງແລ້ວ ສົ່ງເງິນໄປພາກສ່ວນໜຶ່ງໄປທາງ LEC. ສະບາຍດີເອື້ອຍໂອ້ນ, ຂອບໃຈທີ່ເອື້ອຍເຂົ້າມາ. ພວກເຮົາກຳລັງຈະເລີ່ມກັນ, ກຳລັງເວົ້າເຖິງວ່າໝາກເຫັບຕົກທີ່ເມືອງລາວ ພວກເຮົາໄດ້ຊ່ອຍໄປແລ້ວ. ແຕ່ຕອນນີ້ຂ້າພະເຈົ້າກໍໄດ້ໂທລະສັບໄປຫາທ່ານປະທານ ULSB. ປະທານ ULSB ເພິ່ນກໍພ້ອມທີ່ຈະຊ່ອຍ, ພ້ອມທີ່ຈະເຮັດ. ເພິ່ນກຳລັງເກັບເງິນເກັບຄຳກັນ, ຕັ້ງໃຈວ່າຈະມີເງິນກ້ອນໜຶ່ງ ແລ້ວເພິ່ນຈະສົ່ງໃຫ້ຂ້າພະເຈົ້າ ແລ້ວກໍຈະສົ່ງເຂົ້າໄປໃນສູນລວມປະເທດລາວ. ແຕ່ເຮົາຍັງບໍ່ແນ່ໃຈວ່າເພິ່ນຈະສົ່ງທາງນີ້ບໍ່, ເພາະຍັງມີສອງຢ່າງທີ່ເພິ່ນຈະຕ້ອງສົ່ງ. ແລະ ອັນ LCF ກໍເຊັ່ນດຽວກັນ, ທ່ານອາຈານກຸຫຼາບ ເພິ່ນໄດ້ຍິນຂ່າວແລ້ວເພິ່ນກໍມີໃຈຮ້ອນຮົນ, ເພິ່ນກໍຕິດຕໍ່ມາຫາຂ້າພະເຈົ້າ. ດັ່ງນັ້ນ ຫຼັງຈາກສອນພະຄຳພີແລ້ວ ໃນເຊົ້ານີ້ຈະມີເຖົ້າແກ່ຜູ້ໜຶ່ງຈະມາຫາຂ້າພະເຈົ້າ, ຈະເອົາເງິນຈາກໂບດເພິ່ນມາມອບໃຫ້ຂ້າພະເຈົ້າ ເພື່ອຈະສົ່ງໄປປະເທດລາວ. ແຕ່ກ່ອນອື່ນ ມາເຖິງຕອນນີ້ ພີ່ນ້ອງຮ່ວມໃຈອ້ອນວອນກັນກ່ອນເນາະ ພີ່ນ້ອງເນາະ. ຂ້າແຕ່ພະເຈົ້າພະບິດາຂອງຂ້ານ້ອຍ, ພວກຂ້ານ້ອຍຂອບພະຄຸນພະອົງເຈົ້າທີ່ຊົງໃຫ້ພວກຂ້ານ້ອຍມີໂອກາດເຂົ້າເຝົ້ານະມັດສະການພະອົງເຈົ້າ ດ້ວຍການຮຽນພະຄຳພີນຳກັນ. ແຕ່ພວກຂ້ານ້ອຍຍັງຄິດເຖິງເປັນຫ່ວງຍາດຕິພີ່ນ້ອງພວກຂ້ານ້ອຍທີ່ປະເທດລາວ, ໂດຍສະເພາະຢ່າງຍິ່ງທີ່ວຽງຈັນ ໄດ້ມີໝາກເຫັບຕົກຢ່າງໜັກ, ມີໂບດຫຼາຍໂບດໄດ້ເສຍຫາຍ. ຕາມທີ່ຂ້ານ້ອຍໄດ້ຮູ້ຮັບຂ່າວວ່າມີສາມໂບດດ້ວຍກັນທີ່ເສຍຫາຍໃນທີ່ນັ້ນ. ຂ້ານ້ອຍຮູ້ຈັກໂບດໜຶ່ງດີທີ່ສຸດ ພະອົງເຈົ້າຂ້າ. ແລະ ຍາດຕິພີ່ນ້ອງພວກຂ້ານ້ອຍຍັງເຫັນວ່າ 4,000 ກວ່າຫຼັງຄາເຮືອນຍັງຖືກເສຍຫາຍ. ໂອ້ ຂ້າແຕ່ພະເຈົ້າພະບິດາ, ພວກຂ້ານ້ອຍຂອບພະຄຸນພະອົງເຈົ້າ ຊົງບັນດານຈິດໃຈຍາດຕິພີ່ນ້ອງພວກຂ້ານ້ອຍ ຮວມທັງຜູ້ເຊື່ອ ແລະ ບໍ່ເຊື່ອ ໄດ້ພ້ອມພຽງຮຽງໜ້າກັນໃນການຈະຊ່ອຍອຸທົກກະໄພໃນຄັ້ງນີ້. ຂ້າແຕ່ພະເຈົ້າ, ຂໍໃຫ້ພວກຂ້ານ້ອຍໄດ້ຢູ່ກັບພະອົງເຈົ້າ, ໃຫ້ພວກຂ້ານ້ອຍເຮັດຕາມນ້ຳພະໄທຂອງພະອົງເຈົ້າເທີນ. ດັ່ງນັ້ນ ຕອນເຊົ້າວັນນີ້ ຂ້ານ້ອຍຈຶ່ງຂໍຝາກການນະມັດສະການໂດຍການຮຽນພະຄຳພີ ໃນພະນາມຂອງພະເຢຊູຄຣິດເຈົ້າ. ອາເມນ ອາເມນ. ໂອເຄ ຕອນນີ້ພວກເຮົາມີເຖິງເກົ້າຄົນຢູ່ໃນກະດານ. But because I'm losing the English speaking to come to the channel, so that way I was more concentrate in Laos language. But if anyone have a request for English, let me know. I will speak more English. But this time, today, I will concentrate on Lao. ເນື່ອງຈາກວ່າຂ້າພະເຈົ້າບໍ່ເຫັນຄົນອັງກິດເຂົ້າມາໃນເວລານີ້, ດັ່ງນັ້ນພວກເຮົາຈະເວົ້າພາສາລາວເທົ່ານັ້ນ. ເຮົາຈະເວົ້າຕໍ່ອາທິດແລ້ວໃນກິດຈະການບົດທີ 8 ຂໍ້ 21 ເຖິງຂໍ້ 24 ໄດ້ເລີ່ມຕົ້ນວ່າດັ່ງນີ້. ທ່ານເປໂຕໄດ້ເວົ້າກັບຊີໂມນວ່າ ເຈົ້າບໍ່ມີຫຸ້ນສ່ວນໃນການນີ້ ເພາະໃຈຂອງເຈົ້າບໍ່ສັດຊື່ຕໍ່ພະເຈົ້າ. ໂອ້ ຖ້າສົມມຸດວ່າຂ້າພະເຈົ້າຈົບໄວ້ບ່ອນນີ້ກ່ອນພີ່ນ້ອງ. ສົມມຸດຂ້າພະເຈົ້າ ອາຈານເປໂຕເວົ້າກັບເຮົາໄດ້ວ່າ ເຈົ້າຫັ້ນນະ ເຮົານີ້ນະ ເຈົ້າຫັ້ນນະ ບໍ່ມີຫຸ້ນສ່ວນໃນການນີ້ ເພາະໃຈຂອງເຈົ້າບໍ່ສັດຊື່ຕໍ່ພະເຈົ້າ. ອູ້ ຕາຍກ່ອຍ. ຕົກໃຈບໍ່ພີ່ນ້ອງ? ແຕ່ຕອນນີ້ອາຈານເປໂຕກຳລັງເວົ້າເຖິງຊີໂມນ ຜູ້ທີ່ຢາກຊື້ພະວິນຍານຂອງພະເຈົ້າດ້ວຍເງິນ. ເພິ່ນວ່າເຊັ່ນນັ້ນ. ແຕ່ຖ້າພວກເຮົາເປັນເຊັ່ນນັ້ນ ຢ່າລືມເດ້ ອາຈານເປໂຕອາດຈະເວົ້າເຖິງເຮົາເດ້. ຂໍ້ 22 ໄດ້ເວົ້າວ່າ ເຫດສະນັ້ນ ຈົ່ງຫຼົບຕັ້ງໃຈໃໝ່ຈາກການຊົ່ວຮ້າຍຂອງເຈົ້ານີ້ ແລະ ອ້ອນວອນຂໍພະອົງ ພະຜູ້ເປັນເຈົ້າ ເພື່ອຫວັງວ່າພະອົງຈະຊົງໂຜດຍົກຄວາມຜິດບາບທີ່ເຈົ້າໄດ້ຄິດໃນໃຈນັ້ນເສຍ. ຂໍ້ 23 ເພາະເຮົາເຫັນວ່າເຈົ້າ ອາຈານເປໂຕເວົ້າເດ້ ເຮົາເຫັນວ່າເຈົ້າເຕັມໄປດ້ວຍຄວາມອິດສາອັນຂົມຂື່ນ ແລະ ຖືກລ່າມດ້ວຍໂສ້ຂອງຄວາມອະທຳຢູ່. ອັນນັ້ນຄືທີ່ອາຈານເປໂຕເວົ້າກັບຊີໂມນ. ດັ່ງນັ້ນຝ່າຍຊີໂມນຈຶ່ງຕອບໃນຂໍ້ 24 ວ່າ ຂໍທ່ານທັງສອງໄດ້ອ້ອນວອນອົງພະຜູ້ເປັນເຈົ້າ ເພື່ອຂ້ານ້ອຍແດ່ ເພື່ອການທີ່ໄດ້ກ່າວນັ້ນຈະບໍ່ຕົກຖືກຂ້ານ້ອຍຈັກປະການ. ເມື່ອເວລາອາຈານເປໂຕໄດ້ກ່າວແລ້ວ ຜູ້ນີ້ກໍຢ້ານ ຈຶ່ງບອກວ່າ ໂອ້ຍ ສັນອ້ອນວອນເພື່ອຂ້ານ້ອຍແດ່ ໃນການທີ່ກ່າວມານັ້ນຈະບໍ່ຖືກຂ້ານ້ອຍຈັກປະການ. ເພິ່ນຢ້ານ ເພິ່ນຈຶ່ງມາຂໍໃຫ້ອາຈານເປໂຕອ້ອນວອນໃນຄະນະນີ້. ແຕ່ເພິ່ນກັບໃຈຫຼືບໍ່ ເຮົາບໍ່ຮູ້ຈັກ ແຕ່ເພິ່ນຢ້ານ ເພິ່ນຈະບອກວ່າ ອ້ອນວອນເພື່ອຂ້ານ້ອຍແດ່. ພີ່ນ້ອງທີ່ຮັກແພງ, ຂ້າພະເຈົ້າຂໍສະຫຼຸບເລື່ອງເປັນດັ່ງນີ້. ພາບລວມອັນທີໜຶ່ງ ພີ່ນ້ອງທີ່ຮັກແພງ, ໃນຂໍ້ນີ້ເປໂຕໄດ້ຕອບຊີໂມນ ຜູ້ທີ່ຢາກຊື້ ພະຍາຍາມຊື້ລິດອຳນາດຂອງພະເຈົ້າດ້ວຍເງິນ. ອາຈານເປໂຕໄດ້ເຕືອນຢ່າງຮຸນແຮງ, ຈິດໃຈຂອງເຈົ້າ ຊີໂມນ ບໍ່ຖືກຕ້ອງຕໍ່ພະເຈົ້າ ແລະ ຈຳເປັນເຈົ້າຈະຕ້ອງຖິ້ມໃຈເກົ່າ ເອົາໃຈໃໝ່. ຂ້າພະເຈົ້າເຄີຍໄດ້ຍິນຫຼາຍເທື່ອພວກເຮົາວ່າ ການຖິ້ມໃຈເກົ່າເອົາໃຈໃໝ່ ໝາຍຄວາມວ່າເຮົາຕ້ອງເທີນແມ່ນບໍ່? ລ້ຽວ 360 ດີກຣີແມ່ນບໍ່? ຂ້າພະເຈົ້າມາຄິດເບິ່ງແລ້ວ ຖ້າລ້ຽວ 360 ດີກຣີຊິເປັນຈັ່ງໃດເດີພີ່ນ້ອງ? ດຽວນີ້ຂ້າພະເຈົ້າປິ່ນໜ້າຫາພີ່ນ້ອງ ໂອເຄ. ຖ້າລ້ຽວ 360 ດີກຣີ ເຄິ່ງໜຶ່ງແປວ່າຫຍັງ? ແປວ່າ 180 ເນາະ, 180 ເຄິ່ງໜຶ່ງມາທາງນີ້. ແຕ່ວ່າຄັນຖ້າລ້ຽວ 360 ມັນຊິກັບຄືນມາທາງເກົ່າ. ພີ່ນ້ອງຕິດຕາມຂ້າພະເຈົ້າເຂົ້າໃຈຢູ່ບໍ່? ຖ້າເຮົາລ້ຽວຫັ້ນນະ 360 ນີ້ແຫຼະ ໝາຍຄວາມວ່າ ຖ້າວ່າເຮົາລ້ຽວ 180 ອົງສາຈະໄດ້ເຄິ່ງໜຶ່ງ, ແຕ່ຖ້າລ້ຽວ 360 ມັນຂຶ້ນມາໝ່ອງເກົ່າ. ແມ່ນບໍ່ພີ່ນ້ອງ? ເພາະມັນວຽນຄືນເດ້. ດັ່ງນັ້ນ ໃຫ້ພວກເຮົາເຂົ້າໃຈຕົວນີ້ຄັກໆ ພີ່ນ້ອງທີ່ຮັກແພງ. ດັ່ງນັ້ນ ຈຸດທີສອງ ຢາກອະທິບາຍເຖິງວ່າ ຂໍ້ 21 ເຖິງຂໍ້ 24 ເປັນດັ່ງນີ້. ຂໍ້ 21 ເປໂຕໄດ້ເວົ້າວ່າ ໃຈຂອງເຈົ້າບໍ່ຖືກຕ້ອງ. ວ້າວ ເປໂຕເວົ້າໃນນາມຂອງພະເຈົ້າໄດ້ວ່າ ໃຈຂອງເຈົ້ານະ ຊີໂມນ ໃຈຂອງເຈົ້າບໍ່ຖືກຕ້ອງ. ດັ່ງນັ້ນນະ ເມື່ອເວລາເຈົ້າບໍ່ຖືກຕ້ອງ ເຈົ້າຈະບໍ່ມີສ່ວນ ບໍ່ມີສິດໃນພະລາຊະກິດນີ້. ຄຳວ່າ ແຕ່ກີ້ພາສາລາວບອກວ່າບໍ່ມີຫຸ້ນສ່ວນ, ຄຳວ່າຫຸ້ນສ່ວນ ຊຶ່ງໝາຍຄວາມວ່າລົງທຶນນຳກັນໄດ໋ພີ່ນ້ອງ. ແຕ່ວ່າຕອນນີ້ຢາກເວົ້າກັບພີ່ນ້ອງວ່າ ຊີໂມນບໍ່ມີສ່ວນ ແລະ ບໍ່ມີສິດໃນກິດຈະການນີ້. ລາວບໍ່ໄດ້ລົງທຶນຫຍັງ, ລາວບໍ່ແມ່ນຫຸ້ນສ່ວນ ພີ່ນ້ອງທີ່ຮັກແພງ. ເຫດຜົນບໍ່ມີຫຸ້ນສ່ວນ ເພາະວ່າໃຈຂອງລາວບໍ່ຖືກຕ້ອງຕໍ່ພະເຈົ້າ. ອັນນັ້ນອັນທີສອງເດ້ພີ່ນ້ອງ, ຂໍ້ 21 ນະ. ອັນທີໜຶ່ງ ລາວບໍ່ມີສ່ວນ. ອັນທີສອງ ຢາກບອກພີ່ນ້ອງວ່າ ເຫດຜົນທີ່ລາວບໍ່ມີສ່ວນ ກໍເພາະວ່າໃຈຂອງລາວບໍ່ຖືກຕ້ອງກັບພະເຈົ້າ. ອັນທີສາມ ຢາກບອກພີ່ນ້ອງຮູ້ວ່າ ພະເຈົ້າຫັ້ນນະ ເບິ່ງເຮົານະ ເພິ່ນບໍ່ເບິ່ງແຕ່ໜ້າ, ເພິ່ນເບິ່ງເຖິງໃຈເຮົາ ວ່າໃຈເຮົາຄິດຈັ່ງໃດ. ຄົນເຮົາເບິ່ງກັນເຫັນແຕ່ໜ້າ, ແຕ່ພະເຈົ້າເບິ່ງເຫັນໃນໃຈ. ດັ່ງນັ້ນອາຈານເປໂຕບອກວ່າ ໃຈຂອງເຈົ້າບໍ່ຖືກຕ້ອງ, ພະເຈົ້າເບິ່ງໃຈເຈົ້າແລ້ວ, ໃຈເຈົ້ານັ້ນບໍ່ຖືກຕ້ອງ. ອັນນັ້ນຄືຂໍ້ 21 ແລະ ຂໍ້ 22 ຂໍ້ 22 ອາຈານເປໂຕຈຶ່ງບອກວ່າ ຈົ່ງກັບໃຈໃໝ່, ການກັບໃຈໃໝ່ນັ້ນແມ່ນທາງອອກທາງດຽວເທົ່ານັ້ນ. ເປໂຕເວົ້າວ່າ ຈົ່ງກັບໃຈຈາກຄວາມຊົ່ວນີ້. ພີ່ນ້ອງທີ່ຮັກແພງ, ການກັບໃຈຈາກຄວາມຊົ່ວ ຊຶ່ງແປວ່າຈັ່ງໃດ? ກັບໃຈຈາກການຊົ່ວ ໝາຍຄວາມວ່າເຊົາເຮັດການຊົ່ວ, ເຊົາຄິດການຊົ່ວ, ໝາຍຄວາມວ່າກັບໃຈຈາກການຊົ່ວ. ການກັບໃຈບໍ່ແມ່ນຮູ້ສຶກຜິດເທົ່ານັ້ນ ພີ່ນ້ອງທີ່ຮັກແພງ. ບາງເທື່ອເຮົາຮູ້ສຶກວ່າ ໂອ້ຍ ຂ້ອຍຜິດແລ້ວ, ແຕ່ບໍ່ໄດ້ປ່ຽນຄວາມຄິດໃໝ່. ການກັບໃຈຊຶ່ງໝາຍຄວາມວ່າ ຮູ້ສຶກວ່າຕົນເອງຜິດ ແລະ ປ່ຽນຄວາມຄິດ, ບໍ່ຄິດແບບເກົ່າ. ອັນນັ້ນຄືການກັບໃຈ ແລະ ປ່ຽນທາງດຳເນີນຊີວິດອີກດ້ວຍ ພີ່ນ້ອງທີ່ຮັກແພງ. ຂ້າພະເຈົ້າຂໍເວົ້າຄືນ, ການກັບໃຈ ນຳເບີໜຶ່ງ ຕ້ອງຮູ້ວ່າໂຕເອງຜິດ ແລະ ນຳເບີສອງ ຕ້ອງປ່ຽນຄວາມຄິດ ແລະ ນຳເບີສາມ ຕ້ອງດຳເນີນຊີວິດແບບໃໝ່. ອັນນັ້ນຄືການກັບໃຈ. ການກັບໃຈແມ່ນປະຕູດຽວທີ່ເຮັດໃຫ້ເຮົາກັບຄືນຫາພະເຈົ້າ. ສ່ວນພະເຈົ້າພ້ອມທີ່ຈະໃຫ້ອະໄພແກ່ເຮົາ, ແຕ່ຖ້າຫາກເຮົາກັບໃຈຢ່າງແທ້ຈິງ. ພີ່ນ້ອງທີ່ຮັກແພງ, ພວກເຮົາກັບໃຈຢ່າງແທ້ຈິງແລ້ວບໍ່? ພະເຈົ້າພ້ອມທີ່ຈະໃຫ້ອະໄພແກ່ເຮົາ, ຖ້າເຮົາກັບໃຈຢ່າງແທ້ຈິງ. ຂໍ້ 23 ບາບທີ່ຊ່ອນຢູ່ໃນໃຈເລິກຂອງຊີໂມນ. ບາບນັ້ນນະພີ່ນ້ອງ ມັນຊ່ອນຢູ່ໃນໃຈ ມັນຊຸກຊ່ອນຢູ່ໃນໃຈ. ພະເຢຊູເຫັນວ່າຊີໂມນຈົມເລິກນະ ເປໂຕ ຂໍໂທດ ເປໂຕ ເຫັນວ່າຊີໂມນຈົມເລິກຢູ່ໃນຄວາມຜິດຄວາມບາບ ຕິດຢູ່ໃນຄວາມຜິດຄວາມບາບ. ອັນນັ້ນແມ່ນຊີໂມນ. ຂ້າພະເຈົ້າມີຄົນມາບີບກະດິ່ງ ຖ້າໜ້ອຍດຽວເດີ ຖ້າໜ້ອຍດຽວ ກຳລັງ ໂອເຄ. ເຊີນເຂົ້າມາກ່ອນ ກຳລັງສອນພະຄຳພີ. ເຊີນເຂົ້າມາກ່ອນ ເຊີນນັ່ງ ເຊີນນັ່ງ ເຊີນນັ່ງ. ຕອນນີ້ມີອອດຽນເຂົ້າມາສອງຄົນ ເຊີນນັ່ງ. ເມື່ອກີ້ຂ້າພະເຈົ້າໄດ້ເວົ້າກັບພີ່ນ້ອງແລ້ວວ່າຈະມີຄົນມາຫາ ເພິ່ນກໍມາຮອດແລ້ວ ເພິ່ນມາເປັນອອດຽນເລີຍຕອນນີ້. ເຮົາກຳລັງຈະເວົ້າຕອນສຸດທ້າຍນະ ຂໍເວົ້າຄືນວ່າ ການກັບໃຈໃໝ່ຢ່າງແທ້ຈິງນັ້ນກໍຄື ນຳເບີ 1 ຮູ້ວ່າຕົນເອງຜິດ, ນຳເບີ 2 ຕ້ອງປ່ຽນຄວາມຄິດໃໝ່ ແລະ ນຳເບີ 3 ຕ້ອງດຳເນີນຊີວິດແບບໃໝ່. ນັ້ນຈຶ່ງຮ້ອງວ່າການກັບໃຈໃໝ່ຢ່າງແທ້ຈິງ. ບາບຊ່ອນຢູ່ໃນໃຈທີ່ອາຈານເປໂຕໄດ້ກ່າວເຖິງນັ້ນ ໝາຍຄວາມວ່າ ບາບຫັ້ນນະ ພີ່ນ້ອງທີ່ຮັກແພງ ເຮົາເບິ່ງບໍ່ເຫັນດ້ວຍຕາ. ບໍ່ມີຜູ້ໃດສາມາດເບິ່ງເຫັນຄວາມບາບເຮົາດ້ວຍຕາ, ແຕ່ພະເຢຊູພະເຈົ້າຊົງເຫັນວ່າບາບເຮົາໂດຍສາຍພະເນດຂອງພະອົງເຈົ້າ. ດັ່ງນັ້ນຫັ້ນນະ ພີ່ນ້ອງທີ່ຮັກແພງ, ເພາະບາບມັນຊ່ອນຢູ່ໃນໃຈຂອງເຮົາ ແລະ ບັງຄັບໃຫ້ເຮົາເຮັດແນວບໍ່ດີ, ນັ້ນຄືບາບຂອງເຮົາ. ບາບທີ່ບໍ່ກັບໃຈເຊື່ອພະເຢຊູຈະຜູກມັດໄວ້. ເຊື່ອພະເຈົ້າເທົ່ານັ້ນຈຶ່ງຈະຖືກຊຳລະລ້າງຄວາມຜິດບາບຂອງພວກເຮົາ. ໃນຂໍ້ສຸດທ້າຍ ຂໍ້ 24 ພີ່ນ້ອງທີ່ຮັກແພງ, ຂໍ້ 24 ການຕອບຂອງຊີໂມນ. ບັດນີ້ຫຼັງຈາກອາຈານເປໂຕກ່າວລຽບຮ້ອຍແລ້ວ, ຊີໂມນຈຶ່ງຕອບວ່າ ໂອ້ ຂໍໃຫ້ອະທິຖານເພື່ອຂ້ານ້ອຍແດ່, ເພື່ອຄວາມບາບເຫຼົ່ານັ້ນຈະບໍ່ຕົກໃສ່ຂ້ານ້ອຍ. ແຕ່ບໍ່ໄດ້ໝາຍຄວາມວ່າຊີໂມນກັບໃຈເດ້ພີ່ນ້ອງ. ເພາະລາວຢ້ານ ຢ້ານສິ່ງຊົ່ວຮ້າຍເກີດຂຶ້ນໃນຊີວິດລາວ, ລາວຈຶ່ງຂໍເປໂຕ. ດັ່ງນັ້ນນະ ພີ່ນ້ອງທີ່ຮັກແພງ, ຫຼາຍເທື່ອເມື່ອເວລາພວກເຮົາສາລະພາບຕໍ່ພະເຈົ້ານະ, ເຂົ້າຫາພະເຈົ້າດ້ວຍອ້ອນວອນນະພີ່ນ້ອງ, ກ່ອນອື່ນໃຫ້ເຮົາຮູ້ສາກ່ອນວ່າເຮົາໄດ້ເຮັດບາບແລ້ວ, ເຮົາກັບໃຈແລ້ວ. ຊີໂມນຜູ້ນີ້ ລາວບໍ່ຢາກຖືກໂທດ, ບໍ່ຢາກຖືກເລື່ອງ, ຈຶ່ງບອກວ່າ ອ້ອນວອນເພື່ອຂ້ານ້ອຍແດ່, ເພາະຂ້ານ້ອຍບໍ່ຢາກຖືກເລື່ອງ ວ່າຊັ້ນ. ດັ່ງນັ້ນພີ່ນ້ອງທີ່ຮັກແພງ, ອັນນັ້ນບໍ່ແມ່ນການກັບໃຈ. ຊີໂມນຂໍໃຫ້ເປໂຕອະທິຖານໃຫ້, ແຕ່ບໍ່ເຫັນການກັບໃຈຈາກໃຈຂອງລາວ ພີ່ນ້ອງທີ່ຮັກແພງ. ການກັບໃຈທີ່ແທ້ຈິງນັ້ນຕ້ອງອອກຈາກໃຈຂອງຕົນເດີພີ່ນ້ອງເດີ. ບໍ່ມີຜູ້ໃດກັບໃຈແທນເຮົາໄດ້ ນອກຈາກຕົວເຮົາເທົ່ານັ້ນ. ການກັບໃຈ, ຖິ້ມໃຈເກົ່າເອົາໃຈໃໝ່ ແມ່ນຜູ້ເຮົາທ່ານດຽວເທົ່ານັ້ນ. ດັ່ງນັ້ນ ຕອນເຊົ້າວັນນີ້ ຂ້າພະເຈົ້າຂໍຈົບບົດຮຽນໄວ້ເທົ່ານີ້. ແຕ່ກ່ອນພວກເຮົາຈະເລີກລາກັນ ກໍເຊີນພີ່ນ້ອງຮ່ວມໃຈອ້ອນວອນນຳຂ້າພະເຈົ້າເນາະ. ເຊີນ. ຂ້າແຕ່ພະເຈົ້າພະບິດາຂອງຂ້ານ້ອຍ, ຕອນເຊົ້າວັນນີ້ຂ້ານ້ອຍໄດ້ມີໂອກາດເວົ້າເລື່ອງຂອງຊີໂມນ ແລະ ເປໂຕ, ເພາະຊີໂມນພະຍາຍາມຊື້ພະວິນຍານບໍລິສຸດຂອງພະອົງເຈົ້າດ້ວຍເງິນດ້ວຍຄຳຂອງລາວ. ອາຈານເປໂຕເວົ້າຢ່າງເຂັ້ມແຂງ, ການເຮັດເຊັ່ນນັ້ນລາວບໍ່ມີສິດບໍ່ມີສ່ວນໃນແຜ່ນດິນສະຫວັນຂອງພະເຈົ້າ. ອາຈານເປໂຕໄດ້ບອກລາວວ່າໃຫ້ຖິ້ມໃຈເກົ່າເອົາໃຈໃໝ່ ແລ້ວຈຶ່ງຈະພົ້ນບາບນັ້ນ. ດັ່ງນັ້ນຊີໂມນຈຶ່ງຍອມຮັບເອົາ, ແຕ່ລາວບໍ່ຍອມຖິ້ມໃຈເກົ່າເອົາໃຈໃໝ່ໃນເວລານີ້. ຂ້າແຕ່ພະເຈົ້າ, ຍາດຕິພີ່ນ້ອງພວກຂ້ານ້ອຍຫຼາຍຄົນອາດຈະໄປໂບດແລ້ວ, ມາໂບດແລ້ວ, ແຕ່ບໍ່ໄດ້ຖິ້ມໃຈເກົ່າເອົາໃຈໃໝ່. ຂ້າແຕ່ພະເຈົ້າ, ຂໍພະອົງເຈົ້າຊົງຊ່ອຍພີ່ນ້ອງເຫຼົ່ານັ້ນໃຫ້ຖິ້ມໃຈເກົ່າເອົາໃຈໃໝ່ຢ່າງແທ້ຈິງເທີ້ນ, ເພື່ອຄົນທັງຫຼາຍຈະໄດ້ເຫັນພະລາຊະປະເດັນຂອງພະເຈົ້າ. ຂ້ານ້ອຍຈຶ່ງອ້ອນວອນຂອບຄຸນພະອົງເຈົ້າທຸກຢ່າງໃນພະນາມຂອງພະເຢຊູຄຣິດເຈົ້າ. ອາເມນ. ພົບກັນໃໝ່ອາທິດໜ້າພີ່ນ້ອງ. ຂໍພະເຈົ້າອວຍພອນ. ບາຍບາຍ.